नाली मैडम को डाको नाली मैडम के नाली मैडम के जो नाली मैडम मो पाखरु केजीए भेंडी नेले 3 किलो भेंडी अगो भांगी देले सो टोटल नाळ चेक करिया जाई मु करियो परिया दुकान मो भेंडी रो सब अगो भांगी जाई चाप खाई मारे डाको डाको मो भेंडी अगो भांगी जति मो चारे बिन डाको जाय सेमिति में फाटले ले के देसी बुझला नु ओते भी तळे पड़ी कोन मु तो एक आसली हां मो संग तो कई नाले नाले आसनाते तू कोन मते बाटर अटके घाट तो मो घाट कोन देखिले मो घाट अलगा प्रकार घाट मोर आउ आउ सारू पखार पकई ता संगे बहु चाली फर दे घाटी देबी टिके आंबुलांस ना के बेसर टिके हलकई देबी हां कोन भाबिले कि मते मो घाटरे माछा मुंड पकई मोहुरा बने देबी मुआ को डिबिर भाउतिलेटा पूरा हलजिनी अछि अच्छा तमर कोन भद्रा मिले मु तुमको तम कहू तम कोन तो तू ता करके व्यवहार करछो कोन मोगळ कुकुर इमिति कोन व्यवहार करछो मु परिया दुकान एली मोर कोन सम्मान ज्ञान नै ना कोन बुझ बलुची हां हां तू मते तमे हां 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 तमे के कुछ तमे कहू तमे कुछ काई मु को तो स्त्री कोन करते रे मଣିଷ स्त्री सा को कोइला आई मीन माइफ यू आर my fault you are my fault सा यते दिन पर आज मଣିଷ कोन सुनिला के गुटा कोइला इस रोटी संगे छेनापोड़ा बोलो मटन संगे रायता रोटी संगे छेनापोड़ा बोलो मटन संगे रायता एते दिन पर कई जण झियो कहला मु हेबी ता होइता कोन करे रे चले रे you are तो पहले रे मु कोन करे you are mine सुन you are mine एने कि तू मते हे आयो तमे आपण मु आपण कोइ के तमे की किए की मु किए हां तमे किए गय चिनी मु किए की मु हेली बाबू घर छु तू हेले परिबा दुकानी माने गरीब परिबा बिकाई मु गरीब पिलाटे अछि तो बनाते से गरीब पाई खोजते माई कोटे गरीब पिलाटे अछि तो बनाते से गरीब पाई खोजते माई कोटे गरीब पिलाटे बहुत गरीब बहुत असुविधा पहुंची बहुत दुर्हीन अवस्था गाड़ी बात गरीब पिला किए गरीब पिला सबटा दिन तो चुप है कि बसी के देखी कौन है जी मु गरीब पिला कौन खोजुछु मांडू के खोजुछि मांडू टे तो पट्टी है मुंडा के बीच नीचे मत के प्लीज हेल्प मी डबल मुंडा प्लीज हेल्प मी दीदी जोजी कोन है धीरे को 22 वर्ष ला किछि खाइले ए नती क्यों तो फट ताको देखि तोर फटु ना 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 ताको देखि खाली जस्ट चिरिका फटा देइथिला तमको देखिला पर पूरा फाटी के आ करि गला विश्वास कर तो होरे का इट्टा पुरुति वो आरे इट्टा ये होची सेई हाथ रे भाई जो हाथ म 3 किलो भेंडी रखो भांगी छी ये पे भी नारो लागी छी विश्वास कर तो तमरो नाली थिला धोळा केमिति हला मो जन्म रो धोळा मो मां पेटो जते कोइनी जते धोळा हेई कि पड़ी थी तमा कोन पंडु कन्या मुंड मन गरम कोना कहि दउची तमरो मुंड गरम होची आ अन्य किछि गरम हो
ତମେ ନାଲି ମ୍ୟାଡାମ ଆମ ଅବସ୍ଥା ଖରାପ କରିଦେବ ଚାଲ ପଳେଇବା ସେ କଣ ବାଳ ଛିଣ୍ଡେଇବ କହିଲୁ ଯା ମୁଁ ତା କଥା ବୁଝୁଛି ମୋ ବିଷୟ ଯଦି ଜାଣିବ ଏକା ଠିଆ ଠିଆ ଏକ କରିବ ମତେ ଚିହ୍ନେଇବ ତମେ ଯୋଉ ତୋହନିକି ଆଇଲ ସେ ଯୋଉ ତୋହନିକି ଆଇଲ କଣ ସବୁ ଉପାଡ଼ିକି ଛିଡ଼େଇ ପକେଇବ ସେଇ ଯୋଉ ଆଇଲ ସେ ଭିତରେ ଅଙ୍ଗ ଦେଖେଇକି କଣ କେଞ୍ଚି ପକାଅ ମୋ ବିଷୟରେ ପଢିବି ଆଜି ତମ କଣ ଇତିହାସ ତମ ଭିତରେ ନାଲି ମୁଁ ଦେଖିକି ଦେଖିବେ ତମେ ହଉଛ ସେଇ ନାଲି ମ୍ୟାଡାମ ଯେ ମୋ ପାଖରୁ ଆଳୁ ବାଇଗଣ ଭେଣ୍ଡି ପୋଟଳ ସବୁ କିଣିକି ନେଲା ମତେ ଚାଲି ନୋଟ ଧରି ଦେଇକି ଯାଇଛି କଣ କହିଲୁ ଦେଖିବୁ ତୁ କେତେ ବଡ ମରଦ ପୁଅ ମୁଁ ଦେଖିବି ଦେଖିକି କଣ ଦେଖିବୁ କଣ ଦେଖିବୁ ହରେଇଲୁ ଝିଅ ପିଲାଙ୍କ ଡ୍ରେସ୍ ଟିକା କଥା କହୁଛୁ ଦଫା କେତେ ଲାଗିବ ଜାଣିଛୁ କେତେ ଲାଗିବ 376 ଏକାଥରେ ସିଧା ସିଧା ଯାଇ ଜେଲରେ ଚକି 376 ଛାଡିକି 882 ଲଗେଇଲେ ବି ମୁଁ ଦେଖିବି ଝିଅ ପିଲାଙ୍କ ଡ୍ରେସ୍ ଦେଖିବି ଆଗ ଯାଇକି ଲୁଙ୍ଗି ଦେଖିବି ମତେ ଟେନସନ କରୁଛୁ ମତେ ସିଧା ସିଧା ନେଇ ପୁରେଇବି ଜେଲରେ ଏଇଠି ଧନ ମତେ ବି ପୁରା ସିଧା ପୁରେଇ ଆସ ମୁଁ ବର୍ତ୍ତମାନ ଯାଇ ଥାନାରେ କମ୍ପ୍ଲେନ୍ କରିବି ତମେ ହଉଛ ଚାଲି ମ୍ୟାଡାମ ଚାଲି ରୋଡ ଟିକେ ଧନ୍ଦା ଲଗେଇଛ ମୁଁ ଏଠି 10 ବର୍ଷର ପରିବା ଦୋକାନୀ ମତେ ଆଖେଡ଼ାରେ କହୁଛ ଭାଇ ଟିକେ ଶୁଣିଲ ଭାଇ ଭାଇ ଡାକିକି ଖୋଲି ସାରିଲୁ ମୋ ଭାଇ ଭାଇ ସତରେ କଣ ସେଟା ଚାଲୁ ନା ମିଛ କଥା ଦେଖୁନ ତାର ଗାନ୍ଧୀ ମୁଣ୍ଡ କାଇଁ ଦେଖ ଗାନ୍ଧୀ ମୁଣ୍ଡ ସେଥିରେ ନଥାଉ ମୁଁ ତମ ଛାତି ଆକାଶରେ ମୁଣ୍ଡ ରଖି ସବୁବେଳେ ଉଇବାକୁ ଚାହୁଁଛି ଧନ ଆଚ୍ଛା ଧନ ୟା ଭିତରେ ମୁଁ ହେଇଗଲିଣି ଧନ ତମେ କଣ ସତରେ ସେଇ ମୁଁ ଯାହାକୁ ମନେ ମନେ ଖୋଜି ତମେ କଣ ସେଇ ତମେ ଖୋଜୁଥିଲ ମୁଁ ଖୋଜୁଥିଲି ମୋ ଚନ୍ଦ୍ର ବଦଳେଇକି ତମେ ଆଜି ମୁଣ୍ଡରେ ମାନେ ଛାତିରେ ମୁଣ୍ଡ ଦେଖି ମାନେ ଜଣେଇଦେଲ ତମେ ମୋ ଚନ୍ଦ୍ର ବଦଳେଇ ମୁଁ ତମର ସେଇ ଚନ୍ଦ୍ର ବଦଳି ମୋ ମୁହଁକୁ ଦେଖ ମୋ ମୁହଁ କଣ ଚନ୍ଦ୍ର ଭଳି ସୁନ୍ଦର ଦେଖାଯାଉନି ମୋ ଆଖି କଣ ପୋଟଳ ଚିରା ଭଳି ଦେଖାଯାଉନି ଖାଲି ପୋଟଳ ଚିରା ନୁହେଁ ଫୁଲକୋବି ପେନ୍ଥା ଭଳିଆ ବି ବିଶ୍ୱାସ କର ତମେ ମୋର ସେଇ ଚନ୍ଦ୍ର ବଦଳି ତମକୁ ଦୀର୍ଘ ଦିନ ହେଲା ଖୋଜୁଥିଲି କିନ୍ତୁ ଜାଣିଛ ମୋର ଯିଏ ଚନ୍ଦ୍ରବଦନୀ ହବ ମୁଁ ତାକୁ ବହୁତ ଖୁସିରେ ରଖିବି ବହୁତ ଖୁସି ରଖିବ ମୋର କିନ୍ତୁ ଗୋଟାଏ ଡିମାଣ୍ଡ କଣ ଡିମାଣ୍ଡ କରିବ ଆମର ଚୌଠି ଗୋଟେ ନୂଆ ପ୍ରକାରର ହବ ତାମାନେ ତମେ ଚାହୁଁଛ ପାଣି ଭିତରେ ବୁଡ଼ି ବୁଡ଼ିକି ହବ ନାଇଁ ଆଉ ତାହେଲେ ନଡ଼ିଆ ଗଛ କେନ୍ଦା ଖେଳି ଦେଇକି ତାରି ଉପରେ ଖେଳ ହବ 25 ଫୁଟ ଉପରେ ଆରେ ବାବା ସେମିତି କିଛି ବି ହବନି କୋଉଠି ଚାହୁଁଛ ତମେ ତମର ସେ ହାତ ଚାଲିଆରେ ହାତ ଚାଲିଆରେ ଦେଖ ଲିଷ୍ଟ କେତେ ସୁନ୍ଦର ଅଛି କେତେ ଫାଙ୍କ ଅଛି ଆଚ୍ଛା ଏଇ ହାତ ଚାଲିଆରେ ଆମେ ଚଉଠି କରିବା ଆମେ କଣ କୁକୁର ଗୋଟେ ନୂଆ ପ୍ରକାରର ହବ ନା ଲୋକ ଦେଖିଲେ ସିନା ଦେଖିବେ ଲୋକ କଣ ଚୌଠି ବାବଦରେ ଜାଣିଛନ୍ତି ସୁନ୍ଦର ମାନେ ଲୋକମାନଙ୍କୁ ଆମେ କିଛି ଶିଖେଇବା ତମେ ଜାଣିଛ ଚନ୍ଦ୍ରବଦନୀ ମୁଁ ସେଟା ପରିବା ଦୋକାନ କରିଛି ତା ଭିତରେ ସମୟ ବାହାର କରି ପାଠ ପଢୁଛି ମୁଁ ପଢୁଛି ପରୀକ୍ଷା ଦେଲି ଫେଲ ହେଇଗଲି କିନ୍ତୁ ଏଥର ଫାଇନାଲ ଓଏସ୍ ପାଇଲି ଓଏସ୍ ପାଇଲା ପରେ ଭିଡ଼ିଓ ବି ତାପରେ ପ୍ରମୋଶନ ପାଇଁ କଲେକ୍ଟର ବି ନାଲିବତୀ ଗାଡ଼ିରେ ଗାଁ ଗାଁ ବୋଲିବି ନିଶ୍ଚିତ ମୋ ମନ କହୁଛି ତମେ ନିଶ୍ଚିତ ଓଏସ୍ ଚାକିରି ପାଇବ ତମେ କହିଲେ ମାନେ ନିଶ୍ଚିତ ପାଇବି କିନ୍ତୁ এই যে ওয়েস পছরে গুড়ে গুড়ি কিছু অংশরে বাল পাচিগলানি কিছু অংশরে পাচি যাইছে অবশ্য আরে দুষ্ট আরে বাবা পাচু মাଙ୍କড় যেতে বুড়া হলে বি কোন সে গছ চড়িবা ছাড়ি দিয়ে যাও আই পরম সৌভাগ্য গোটিয়ে ঝিও তুমি মতে চিনি পাইল এটা বড় কথা যেতে বুড়া হলে বি রাগ কমিব নেই আরে বাবা তুমি কোন ভিন্ডি না বাইগণ হইছ তুমি পুরা কখারু কখারু
ତାମାନେ ବର୍ଷ ସାରା ଖଟ ତଳେ ଗଡୁଥିବି ଯେତେବେଳେ କାଟିଦବ ନାଲି ଚର୍ଚ୍ଚ ପାଟିକୁ ମିଠା ଏବେ ବି ତମେ ମୋ ଆଖିରେ ଗୋଟେ ଛୋଟ ହରିଣ ଛୁଆଟି ମାନେ କୌତୁକିଆ